ܐܘܫܥܢܐ، ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܬܪܥܣܝܪܝܐ ܣܦܪܝܐ، ܕܪܫܐ ܬܠܝܬܝܐ. ܓܘ ܕܪܫܐ ܕܥܒܝܪ ܠܗ ܫܩܝܠ ܗܘܐ ܠܢ ܥܒܝܘܬܐ ܕܐܡܣܝܐ ܕܡܪܝܡ ܦܝܫܬܐ ܩܛܝܪܬܐ ܫܢܬܐ 1555. ܚܪܬܐ ܫܩܝܠ ܗܘܐ ܠܢ ܥܒܝܘܬܐ ܕܙܗܒܐ، ܝܢ ܐܡܝܪ ܗܘܐ ܠܢ ܥܒܝܘܬܐ ܡܛܟܣܬܐ ܕܚܘܦܐ ܦܝܫܬܐ ܩܛܝܪܬܐ ܫܢܬܐ 1639. ܐܕܝܘܡ ܕܐܬܚ ܡܬܡܡܚ ܠܗ ܐܢܐ ܥܒܝܘܬܐ ܒܥܒܝܘܬܐ ܕܬܠܬ، ܝܗܘܐ ܥܒܝܘܬܐ ܕܐܪܕܪܘܡ ܩܕܡܝܬܐ. ܐܝ ܥܒܝܘܬܐ ܦܝܫܬܐ ܝܠܗ ܩܛܝܪܬܐ ܒܫܢܬܐ ܕܟܡܐ؟ ܒܫܢܬܐ ܕ1823. ܐܦ ܐܝ ܐܡܝܪܢ ܝܗܘܐ ܒܝܠ ܐܘܚܕܢܘܬܐ ܥܘܬܡܢܝܬܐ ܘܐܘܚܕܢܘܬܐ ܨܦܘܝܬܐ. ܗܪ ܗܕܟ ܐܝ ܥܒܝܘܬܐ ܡܘܥܒܕ ܠܗ ܩܕ ܦܪܩ ܪܒܐ ܒܝܢܬ ܬܪܘܝ ܐܘܚܕܢܘܬܐ، ܦܪܣ ܫܠܡܐ. ܐܢ ܐܬܚ ܚܙܚ ܐܝ ܥܒܝܘܬܐ ܕܡܪܝܡ ܕܦܝܫܐ ܝܠܗ ܩܛܝܪܬܐ ܫܢܬܐ 1823 ܘܫܒܩܐ ܝܠܗ ܩܕ ܗܘܐ ܫܠܡܐ ܒܝܠ ܬܪܘܝ ܐܘܚܕܢܘܬܐ، ܚܙܚ ܡܘܕܝ ܗܘܐ ܚܒܝܫܬܐ، ܡܘܕܝ ܗܘܐ محتويات ܐܗܐ ܥܒܝܘܬܐ. ܐܡܪܐ ܝܠܗ ܐܗܐ ܥܒܝܘܬܐ ܡܚܙܘܝܐ ܝܠܗ ܩܕ ܟܘܪܕܣܬܢ ܝܗܘܐ ܥܠܬܐ ܕܚܘܠܦܝܗܝ. ܝܥܢܝ خلاف ܕܝܗ، مشكلة ܕܝܗ ܝܗܘܐ ܡܢ ܟܘܪܕܣܬܢ، ܣܒܒ ܐܡܪܐ ܝܗܘܐ ܡܢ ܕܐܢܝ ܐܢܢܩܝܐ ܕܨܒܘܬܐ، ܚܠܠܐ ܫܘܐܠܐ، ܝܥܢܝ ܐܡܪܚ المسائل ܝܠܗ ܨܒܘܬܐ ܕܒܘܨܝܐ ܒܝܢܬܝܗܝ. ܝܥܢܝ ܐܗܐ نقطة ܕܒܘܫ ܕܝܗܘܐ ܕܪܫܐ ܐܠܗ، ܝܥܢܝ ܝܗܘܐ ܟܘܪܕܣܬܢ. ܟܕ ܟܘܪܕܣܬܢ ܡܢ ܓܒܐ، ܡܢ ܐܢܢܩܝܐ ܕܨܒܘܬܐ ܒܝܢ ܬܪܘܝ، ܩܐ ܣܕܬܐ ܕܐܗܐ ܫܪܪܐ، ܐܢ ܐܬܚ ܚܙܚ، ܝܥܢܝ لتثبيت ܐܝ حقيقة ܐܡܪܐ ܝܠܗ، ܩܐ ܬܠܬܐ ܒܢܕ̈ܐ ܝܗܘܐ ܐܣܝܪ̈ܐ ܩܘܪ̈ܕܝܐ ܡܢ ܟܢܘܫܬܐ ܕܫܒܥܐ ܒܢܕ̈ܐ. ܝܥܢܝ ܐܝ ܥܒܝܘܬܐ ܝܠܗ ܦܠܝܛܬܐ ܒܫܒܥܐ ܒܢܕ̈ܐ. ܩܕ ܚܙܚ ܒܢܕܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ ܝܗܘܐ ܐܣܝܪ̈ܐ ܒܩܘܪ̈ܕܝܐ، ܝܗܘܐ ܡܨܘܬܐ ܒܩܘܪ̈ܕܝܐ. ܚܙܚ ܡܘܕܝ ܗܘܐ ܐܢܝ ܒܢܕ̈ܐ ܕܐܝܐ ܥܒܝܘܬܐ. ܡܢܕܝ ܩܕܡܝܐ، ܐܡܪܐ ܝܠܗ ܐܦ ܚܕ ܡܢ ܕܐܢܝ ܐܘܚܕܢܘܬܐ، ܝܥܢܝ ܐܢ ܝܠܗ ܨܦܘܝܐ ܝܢ ܥܘܬܡܢܝܐ، ܠܐ ܥܒܪܝ ܓܘ ܨܒܘܬܐ ܕܐܚܪܢܐ. ܘܟܕ ܠܐ ܙܕܩܐ ܠܐܘܚܕܢܘܬܐ ܐܝܪܢܝܬܐ ܕܥܒܪܐ ܓܘ ܨܒܘܬܐ ܕܩܘܪ̈ܕܝܐ ܕܗܘܦܪܟܝܐ ܕܫܗܪܙܘܪ، ܚܫܒܐ ܠܗ ܐܘܚܕܢܘܬܐ ܥܘܬܡܢܝܬܐ ܡܢ ܡܘܠܟܢ. ܝܥܢܝ ܐܝܪܢܝܐ ܠܝܬ ܗܘܐ ܠܗ حق ܕܥܒܪܝ ܗܘܘ ܓܘ محافظة ܕܫܗܪܙܘܪ، ܕܚܫܒ ܗܘܐ ܠܗ ܥܘܬܡܢܝܐ ܐܢܐ ܝܠܗ ܡܢ أملاك ܕܝܗ. ܗܪ ܗܕܟ ܟܠ ܩܢܛܪܘܢܐ ܗܘܦܪܟܝܐ ܪܘܣܬܩܝ ܐܚܪ̈ܢܐ ܓܘܝܐ ܕܚܘܒܐ. ܝܥܢܝ ܟܠ ܐܢܝ، ܐܡܪܚ ܠܗ ܪܘܣܬܩܝ أقضية، ܝܥܢܝ المحافظات ܕܝܗܘܐ ܬܒܥ ܐܘܚܕܢܘܬܐ ܥܘܬܡܢܝܬܐ، ܠܝܬ ܗܘܐ ܠܗ حق ܐܢܐ ܐܝܪܢܝܐ ܕܥܒܪܝ ܗܘܘ ܓܘܝܗܝ ܒܫܘ ܐܡܪܐ ܝܠܗ شكل من الأشكال. ܗܪ ܗܕܟ ܥܒܕܐ ܠܗ ܐܢܐ ܬܪܘܝ ܥܒܝܘܬܐ، ܐܢ ܗܘܐ ܥܘܬܡܢܝܐ ܐܝܪܢܝܐ، ܩܕ ܠܐ ܩܒܠܝ ܗܘܘ ܬܘܬܒ̈ܐ ܡܢ ܬܪܘܝ ܓܒܢ̈ܐ، ܦܪܝܫܐܝܬ ܐܢ ܝܗܘܐ ܡܢ ܫܪ̈ܘܬܐ. ܝܥܢܝ ܐܟܐ، ܐܢ ܐܬܚ ܡܚܕ ܫܘܐܠܐ ܒܩܪܚ، ܕܐܟܝ ܩܒܠܝ ܗܘܘ ܬܘܬܒ̈ܐ؟ ܩܐ ܛܘܦܣܐ ܐܝܬ ܗܘܐ ܫܪ̈ܘܬܐ ܝܗܘܐ ܬܒܥ ܐܘܚܕܢܘܬܐ ܥܘܬܡܢܝܬܐ، ܥܕܢܐ ܕܐܝܬ ܗܘܐ ܩܪܒܢ ܒܝܠ ܥܒܕܝ ܗܘܘ مشاكل، ܐܙܠܝ ܗܘܘ ܟܣ ܐܝܪܢܝܐ ܩܒܠܝ ܗܘܘ ܠܗ. وبالعكس، ܐܢ ܚܕܟܡܐ ܡܢ ܐܝܪܢܝܐ ܫܪ̈ܘܬܐ ܬܒܥ ܓܘ ܬܚܘܡܐ ܕܐܘܚܕܢܘܬܐ ܐܝܪܢܝܬܐ ܥܒܕܝ ܗܘܘ مشاكل، ܐܙܠܝ ܗܘܘ ܩܒܠܝ ܗܘܘ ܠܗ ܥܘܬܡܢܝܐ. فمقرر ܝܠܗ ܟܠ ܡܢ ܕܐܢܐ عشائر ܕܐܝܐ ܒܪ ܡܣܘܙܓܪ ܠܗ، ܥܒܝܕ ܠܗ مشاكل، ܒܬ ܐܙܠܝ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܕܐܝܪܢܝܬܐ، ܡܢ ܐܝܪܢܝܬܐ ܕܥܘܬܡܢܝܬܐ ܠܐ ܦܝܫܝ ܩܒܝܠܐ. ܐܡܪܐ ܝܠܗ ܡܨܝܪܐ ܗܘܐ، ܡܕ ܐܝܬ ܗܘܐ ܠܗ ܣܒܪܐ ܒܐܢܐ ܫܪ̈ܘܬܐ ܕܗܝܕܪܢ ܠܗܘܢ ܣܝܒܝܟܝ ܩܘܪ̈ܕܝܐ. ܐܡܪܐ ܐܦܢ ܝܗܘܐ ܡܢ ܥܠܬܐ ܕܡܫܪܝܬܐ ܕܩܪܒܢ ܒܝܠ ܬܪܝ ܐܘܚܕܢܘܬܐ. ܣܒܒ ܐܢܐ ܐܡܪܐ ܝܠܗ ܝܗܘܐ ܐܟܐ، ܝܗܘܐ ܓܘ ܐܪܥܬܐ ܕܐܘܚܕܢܘܬܐ ܥܘܬܡܢܝܬܐ. ܘܩܘܒܠ ܠܗ ܐܘܚܕܢܘܬܐ ܒܚܫܝܫܐ ܡܟܠܝܬܐ ܨܦܚܝܐ. ܐܢܐ ܫܪ̈ܘܬܐ ܡܘܕܝ ܝܗܘܐ؟ ܐܢܐ ܚܝܝ ܗܘܘ ܓܘ ܬܚܘܡܐ ܕܐܘܚܕܢܘܬܐ ܥܘܬܡܢܝܬܐ، ܒܣ ܥܒܕܝ ܗܘܘ ܨܦܚܝܬܐ، ܝܥܢܝ ܥܒܕܝ ܗܘܘ هجوم ܥܠ ܐܝܪܢܝܐ. فܚܕ ܡܢ ܩܘܠܐ ܐܡܪܐ ܝܠܗ ܝܗܒܐ ܠܗ وعد ܐܘܚܕܢܘܬܐ ܥܘܬܡܢܝܬܐ ܩܕ ܐܢܝ ܡܟܠܝ ܗܘܘ ܠܗ ܐܢܐ ܬܪܬܝ ܫܪ̈ܘܬܐ ܕܗܝܕܪܢ ܠܗܘܢ ܣܝܒܝܟܝ ܩܕ ܠܐ ܥܒܕܝ ܗܘܘ هجوم على حدود الإيرانية. ܒܢܕܐ ܐܚܪܢܐ، ܐܢܐ ܝܗܘܐ ܐܢ ܒܢܕܐ ܕܗܘܐ ܐܣܝܪܐ ܒܩܘܪ̈ܕܝܐ، ܐܢܐ ܕܐܡܝܪܢ ܒܢܕܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ. ܐܢ ܐܬܚ ܚܙܚ ܡܘܕ ܒܢܕܐ ܠܐ ܗܘܝ ܗܘܘ ܐܣܝܪ̈ܐ ܒܩܘܪ̈ܕܝܐ. ܐܝܬܠܢ ܐܪܒܥܐ، ܐܡܪܐ ܝܠܗ ܠܐ ܩܒܠܝ ܗܘܘ ܥܪܩܢܐ ܡܢ ܐܘܚܕܢܐ ܠܐܚܪܬܐ. ܝܥܢܝ ܐܘܐ ܥܪܩ ܗܘܐ، ܐܘܐ تقريبا ܝܠܗ ܩܘܪܒܐ ܡܢ نقطة ܬܪܝ. ܐܢ ܕܥܪܩ ܠܗ ܐܡܪܐ ܠܐ ܩܒܠܝ ܠܗ ܡܢ ܓܒܐ ܠܐܚܪܢܐ. ܗܪ ܗܕܟ ܐܡܪܐ ܥܒܝܘܬܐ ܚܘܫܒܐ، ܝܥܢܝ ܩܝܡܐ ܝܠܗ ܥܒܕܐ اتفاق الجانب التجاري، ܕܐܟܝ ܕܥܒܕܝ تجارة، ܕܐܟܝ ܡܥܒܪܝ ܡܢܕܝܢ̈ܐ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܕܐܝܪܢܝܬܐ ܘܡܢ ܐܝܪܢܝܐ ܘܗܕܟ. ܗܪ ܗܕܟ ܐܡܪܐ ܝܠܗ ܐܢܐ ܡܠܐ ܕܐܝܪܢܝܐ ܦܝܫܬܐ ܫܩܝܠܐ ܩܐ ܡܪܘܬܐ ܫܫܐ. ܝܥܢܝ ܐܝܬ ܗܘܐ ܪܒܐ ܕܘܟܢ̈ܐ ܩܕ ܙܝܠܗ ܥܘܬܡܢܝܐ، ܝܢ ܙܝܠܗ ܣܠܝܒ ܠܗ، ܓܢܝܒܐ ܗܘܐ، ܥܒܝܕܐ هجوم ܠܗ، ܐܡܪܐ ܝܠܗ ܡܩܘܘܠܐ ܝܠܗ ܩܕ ܟܠܗ ܐܢܐ ܕܗܘܐ ܫܩܝܠܐ ܠܗ، ܐܢܐ ܡܠܐ ܕܗܘܐ ܫܩܝܠܐ ܠܗ ܥܘܬܡܢܝܐ ܓܪܓ ܡܕܝܪܝ ܗܘܘ ܠܗ ܩܐ ܐܝܪܢܝܐ. ܘܡܢܕܝ ܐܚܪܝܐ ܝܗܘܐ ܐܢܐ ܬܪܘܝ ܓܒܢ̈ܐ ܡܣܘܙܓܪ ܗܘܐ ܠܗ ܩܕ ܐܝܙܓܕ̈ܐ سفراء ܕܝܗ ܦܝܫܝ ܗܘܘ ܡܒܘܕܠܐ ܦܚܠܬܐ ܟܠ ܬܠܬܐ ܫܢ̈ܐ. ܐܝܢܐ ܒܐܡܪܐ ܝܠܗ ܐܗܐ ܥܒܝܘܬܐ ܠܐ ܡܨܝܐ ܝܠܗ ܕܫܪܝܐ ܩܛܪܐ ܕܚܘܒܝܐ ܡܢ ܬܪܘܝ ܐܚܕܢܘ̈ܬܐ. ܩܡܘ ܠܐ ܝܠܗ ܡܨܝܬܐ؟ ܝܥܢܝ ܚܝܠܐ ܝܠܗ ܚܕܟܡܐ مسائل، ܒܣ ܬܡܘܕܝ ܐܝܐ مشكلة الحدود ܗܪ ܦܝܫܬܐ ܝܠܗ ܒܝܠܝܗܝ؟ ܣܒܒ ܒܐܡܪܐ ܝܠܗ ܐܢܐ ܩܛܪ̈ܐ ܐܣܝܪ̈ܐ ܗܘܐ ܒܬ ܬܚܘܡܐ ܐܘܚܕܢܘܬܐ ܬܠܝܬܝܬܐ ܕܝܠܗ ܟܘܪܕܣܬܢ. ܟܕ ܩܒܠܝ ܦܠܚܬܐ ܒܝܢܬܝܗܝ. ܡܪܢ ܦܠܐ ܝܠܗ ܒܝܠ ܕܠܐ ܓܫܩܬܐ جغرافية ولا فنية ولا أخلاقية. ܝܥܢܝ ܠܐ ܝܠܗ ܫܩܝܠܐ ܘܣܬܡ ܐܡܪܚ بعين الاعتبار ܐܦ ܚܕ ܡܢ ܕܐܢܐ، ܐܢ ܗܘܐ تاريخياً، ܐܢ ܗܘܐ جغرافياً، ܐܢ ܗܘܐ قومياً، ܐܢܐ ܟܠܗ ܝܢ أخلاقياً ܠܐ ܝܠܗ ܩܝܡܐ ܫܩܝܠܐ بعين الاعتبار. ܘܗܪ ܗܕܟ ܐܢ ܐܬܚ ܚܙܚ، ܒܐܡܪܐ ܚܕ ܠܐ ܚܙܐ ܠܗ ܬܚܘܡܐ ܥܝܪܩܝܐ ܐܝܪܢܝܐ. ܐܝܪܢܝܐ ܥܝܪܩܝܐ ܫܠܝܘܬܐ ܓܘ ܝܘܡܐ ܡܢ ܝܘܡܬ̈ܐ. ܝܥܢܝ ܚܕ ܝܘܡܐ ܡܢ ܝܘܡܬ̈ܐ ܒܐܡܪܐ ܝܠܗ ܐܢܐ ܬܚܘܡܐ ܥܝܪܩܝܐ ܐܝܪܢܝܐ ܠܐ ܝܠܗ ܚܙܝܐ، ܡܨܚ ܐܡܪܚ ܫܠܝܘܬܐ. ܬܡܘܕܝ؟ ܣܒܒ ܚܘܒܝܗܝ ܥܒܪܝ ܒܟܘܪܕܣܬܢ ܕܠܐ ܙܕܩܐ ܘܠܐ ܫܩܝܠܐ ܚܘܫܒܢܐ. ܝܥܢܝ ܒܐܡܪܐ ܐܟܐ ܠܐ ܝܠܗ ܫܩܝܠܐ بعين الاعتبار ܩܕ ܩܘܪ̈ܕܝܐ ܝܠܗ ܚܝܐ ܓܘ ܕܐܢܐ ܦܢܝܬ̈ܐ ܘܓܪܓ ܡܝܩܪܝ ܠܗ. ܦܐ ܐܢܐ ܝܗܘܐ ܚܕܐ ܡܢ مشاكل مهم ܒܝܠܗ، ܘܗܪ ܗܕܟ ܝܗܘܐ ܠܐ ܝܠܗ ܡܨܝܐ ܩܕ ܚܠܝ ܠܗ مشاكل ܕܝܗ ܗܠ ܐܢܐ ܡܢܕܝܢ̈ܐ. ܬܐ ܚܙܚ ܡܘܕܝ ܐܘܪ̈ܚܬܐ ܕܡܘܦܠܚܝ ܠܗ ܬܪܘܝ ܐܘܚܕܢܘ̈ܬܐ ܩܐ ܦܪܩܬܐ ܡܢ ܩܘܪ̈ܕܝܐ. ܝܥܢܝ ܕܐܟܝ ܒܥܝ ܦܪܩܝ ܗܘܘ ܐܢܐ ܬܪܬܝ ܐܘܚܕܢܘ̈ܬܐ ܡܢ ܩܘܪ̈ܕܝܐ. ܒܐܡܪܐ ܝܠܗ حسب ܐܝ ܥܒܝܘܬܐ، ܒܐܡܪܐ ܝܠܗ ܐܢ ܫܪ̈ܘܬܐ ܩܘܪ̈ܕܝܐ ܕܚܝܝ ܗܘܘ ܓܘ ܦܢܝܬ̈ܐ ܕܚܘܒܝܐ ܫܒܝܩܐ ܠܐ ܝܠܗ، ܠܐ ܝܠܗ ܩܒܝܠܐ. ܝܥܢܝ ܠܐ ܡܢ ܐܘܚܕܢܘܬܐ ܥܬܡܢܝܬܐ ܕܐܙܠܝ ܓܘ ܐܘܚܕܢܘܬܐ ܐܝܪܢܝܬܐ ܘܠܐ ܡܢ ܐܘܚܕܢܘܬܐ ܐܝܪܢܝܬܐ ܕܐܙܠܝ ܓܘ ܐܘܚܕܢܘܬܐ ܥܬܡܢܝܬܐ. ܬܡܘ ܒܐܡܪܐ ܕܡܕܥܟܝ ܗܘܘ ܠܗ. ܝܥܢܝ ܟܠ ܙܘܥܐ، ܟܠ حركة كردية ܩܡ ܗܘܐ ܦܝܫܐ ܗܘܐ ܡܘܫܡܬܐ ܒܝܕ ܐܢܐ ܬܪܬܝ دول. ܡܢܕܝ ܬܪܝ، ܝܠܗ ܡܘܟܠܝܐ ܠܗ ܐܢܝ ܒܓܘܬ ܩܘܪ̈ܕܝܐ ܓܘ ܬܪܘܝ ܐܘܚܕܢܘ̈ܬܐ. ܝܥܢܝ ܐܗܐ سلطة ܕܐܝܬ ܗܘܐ ܠܗ ܐܢܐ ܒܓܘܬ ܘܐܡܝܪ ܗܘܐ ܠܢ ܐޣܘܬ، خاصة ܕܐܡܝܪ ܗܘܐ ܠܢ ܓܘ ܦܣܘܩܐ ܩܕܡܝܐ ܩܕ ܝܗܒܐ ܠܗ ܐܠܗ ألقاب ܡܐܟ ܒܓܠܪܒܓ ܝܢ ܪܫܐ ܕܒܓܐ، ܐܢܐ ܟܠܗ ألقاب ܘܟܠܗ ܐܢܐ صلاحيات ܐܝܬ ܗܘܐ ܠܗ ܦܝܫܐ ܝܠܗ ܫܩܝܠܐ ܡܢܗ. ܘܐܝ ܥܒܝܘܬܐ ܝܗܘܐ سياسة ܚܕܬܐ ܕܥܬܡܢܝ̈ܐ ܐܝܪܢܝ̈ܐ ܘܦܝܫܬܐ ܝܠܗ ܥܒܝܕܬܐ، ܝܥܢܝ ܐܢܝ ܝܠܗ ܩܝܡܐ ܕܥܡܠ ܠܗ ܬܐ ܕܐܝܐ، ܣܢܕ ܠܗ ܬܐ ܕܐܝܐ، ܩܝܡܐ ܝܠܗ ܟܠ ܡܢ ܪܘܣܝܐ ܘܒܪܝܛܢܝܐ ܣܢܕܐ ܬܐ ܕܐܝܐ ܥܒܝܘܬܐ، ܘܦܐ ܐܘܐ ܡܢܕܝ ܒܐܡܪܐ ܝܠܗ، ܝܥܢܝ ܡܘܣܩܕܐ ܝܠܗ ܩܐ ܩܘܪ̈ܕܝܐ، ܘܩܘܪ̈ܕܝܐ ܝܘܡܐ ܒܬܪ ܝܘܡܐ ܝܗܘܐ ܦܝܫܐ ܓܠܝܙܐ، ܝܢ ܦܝܫܐ محرومين ܡܢ حرية ܕܝܗ، ܡܢ حقوق ܕܝܗ. ܬܐ ܚܙܚ ܐܝܬܠܢ ܥܒܝܘܬܐ ܐܚܪܬܐ، ܝܠܗ ܥܒܝܘܬܐ ܕܐܪܕܪܢ ܬܪܝܢܬܐ. ܒܫܢܬܐ ܕܟܡܐ؟ ܫܢܬܐ 1847، ܐܦ ܐܝܐ ܝܗܘܐ ܦܝܫܐ ܩܛܝܪܬܐ ܒܝܠ ܐܝܪܢ ܘܒܝܠ ܐܘܚܕܢܘܬܐ ܥܬܡܢܝܬܐ. ܗܝ ܥܕܢܐ ممثل ܕܐܝܪܢ ܓܘ ܕܐܝܐ ܐܢܝ ܝܗܘܐ ܡܝܪܙܐ ܬܩܝ ܚܢ، ܘܬܘܪܟܝܐ ܐܢܝ ܝܗܘܐ ܐܢܘܪ ܐܦܢܕܝ، ܘܒܪܝܛܢܝܐ ܐܢܝ ܝܗܘܐ ܬܡܐ ممثل ܕܝܗ ܝܗܘܐ ܟܘܠܘܢܝܠ ܦܪܢܬ، ܘܪܘܣܝܐ ܝܗܘܐ ܟܘܠܘܢܝܠ ܕܢܝܣܝ. ܘܐܝܐ ܒܐܡܪܐ ܝܠܗ مفاوضات ܕܝܗ ܦܝܫܐ ܝܠܗ ܩܘܪܒܐ ܕ4 ܫܢ̈ܐ ܗܠ ܫܢܬܐ ܕ1847، ܝܥܢܝ ܓܘ ܕܐܝܐ ܦܝܫܐ ܝܠܗ ܩܛܝܪܬܐ. ܦܐ ܐܦ ܐܝܐ ܥܒܝܘܬܐ ܕܐܪܕܪܢ ܬܪܝܢܬܐ ܐܡܝܪܢ ܦܝܫܬܐ ܩܛܝܪܬܐ ܓܪܝܫܐ ܕܪܢܐ ܝܠܗ ܒܝܠ ܐܘܚܕܢܘܬܐ ܥܬܡܢܝܬܐ ܘܐܘܚܕܢܘܬܐ ܨܦܘܝܬܐ ܐܟܐ ܓܘ ܐܪܕܪܘܡ ܓܘ ܬܘܪܟܝܐ، ܘܫܢܬܐ ܕ1800 ܩܝܡ ܠܗ ܦܠܚܬܐ ܕܟܘܪܕܣܬܢ ܒܝܢܬܝܗܝ. ܝܥܢܝ ܐܦ ܐܝܐ ܐܬܝܪܢ ܦܘܠܝ ܠܗ ܟܘܪܕܣܬܢ ܒܝܢܬܝܗܝ. ܒܐܡܪܐ ܝܠܗ ܐܠܐ، ܝܥܢܝ ܒܬܪ ܥܒܝܘܬܐ ܕܐܪܕܪܘܡ ܩܕܡܝܬܐ، ܒܐܡܪܐ ܝܠܗ ܐܝܬ ܗܘܐ ܚܕܟܡܐ مشاكل، ܚܕܟܡܐ ܩܛܪ̈ܐ ܫܒܝܩܐ ܝܠܗ ܩܕ مشاكل ܐܡܪܚ، ܫܒܝܩܐ ܝܠܗ ܩܕ ܗܘܐ ܦܠܫܐ ܒܝܠܗ، ܐܝܟ ܒܪܐ ܠܗ ܫܢܬܐ ܕ1837. ܩܝܡܐ ܝܠܗ ܪܝܙܐ ܦܫܐ ܕܝܗܘܐ ܗܘܦܪܟܐ ܕܒܓܕܕ، ܟܘܝܫ ܠܗ ܠܐܝ ܡܕܝܢܬܐ ܕܡܚܡܪܐ ܚܪܡܫܗܪ ܐܝܪܢܝܬܐ. ܐܝܪܢܝܐ ܩܝܡܐ ܝܠܗ ܥܒܝܕܐ ܠܗ رد ܐܠܗ، ܟܘܝܫ ܠܗ ܠܡܕܝܢܬܐ ܕܟܪܒܠܐ ܒܬܪ ܕܐܘܐ ܓܕܫܐ ܕܡܕܝܢܬܐ ܕܡܚܡܪܐ ܒܫܢܬܐ ܕ1842. ܚܪܬܐ ܐܝܬ ܗܘܐ ܠܢ ܚܕܐ ܣܝܥܬܐ ܦܝܫܐ ܠܗ ܡܫܘܬܐܣܬܐ، ܝܢ ܦܝܫܐ ܠܗ ܡܬܘܪܨܬܐ ܒܐܝܐ ܥܕܢܐ ܕܥܒܝܘܬܐ ܕܐܪܕܪܘܡ ܬܪܝܢܬܐ، ܝܗܘܐ ܐܡܪܚ ܗܘܐ ܠܗ ܣܝܥܬܐ ܚܘܝܬܐ. ܐܝܐ ܡܘܕܝ ܝܠܗ؟ ܝܠܗ ܚܕܐ ܣܝܥܬܐ ܪܒܝܥܝܬܐ. ܝܗܘܐ ܚܕܐ ܐܡܪܚ لجنة رباعية ܡܬܘܪܨܬܐ ܗܘܐ ܡܢ ܕܐܢܝ، ܡܬܘܪܨܬܐ ܗܘܐ ܡܢ ܐܘܚܕܢܘܬܐ ܥܬܡܢܝܬܐ ܘܐܝܪܢܝܬܐ ܘܪܘܣܝܐ ܘܒܪܝܛܢܝܐ، ܘܡܪܐ ܝܠܗ ܦܠܝܛܐ ܝܠܗ ܡܢ ܬܪܨܬܐ ܕܝܗ، ܝܥܢܝ ܡܢ ܐܡܪܚ ܡܢ ܦܠܛܐ، ܡܢ نتائج ܬܪܨܬܐ ܕܝܗ، ܣܝܥܬܐ ܝܗܘܐ ܩܛܪܬܐ ܕܝܗ ܗܘܝܘܬܐ ܕܐܪܕܪܘܡ ܬܪܝܢܬܐ ܒܝܠ ܕܐܢܐ ܥܒܕܢܘ̈ܬܐ، ܐܟܐ ܓܘ ܐܪܕܪܘܡ، منطقة ܐܪܕܪܘܡ ܢܦܠܐ ܓܘ ܓܪܒܝܐ ܕܟܘܪܕܣܬܢ، ܫܢܬܐ ܕ1847. ܡܪܐ ܝܠܗ ܒܘܬ ܐܗܐ ܗܘܝܘܬܐ ܦܝܫܬܐ ܣܘܬܦܬܐ ܦܠܚܬܐ ܕܟܘܪܕܣܬܢ ܒܝܢܬܐ ܓܗܐ ܐܚܪܬܐ. ܝܥܢܝ ܐܚܢܢ ܐܡܝܪܐ ܝܘܢ ܩܕ ܡܫܘܪܬܐ ܠܢ ܦܠܚܬܐ ܕܟܘܪܕܣܬܢ ܒܝܠܝܗܝ ܡܢ ܗܘܝܘܬܐ ܕܙܗܒ. ܐܟܐ، ܝܥܢܝ ܡܪܐ ܝܠܗ ܡܬܒܘܬ ܠܗ ܐܝܐ ܦܠܚܬܐ ܕܝܗ. ܕܚܙܚ ܐܝܐ ܗܘܝܘܬܐ ܬܪܝܨܬܐ ܡܢ ܬܫܥܐ ܒܢܕ̈ܐ. ܐܠܐ ܟܡܐ ܒܢܕ̈ܐ ܝܗܘܐ ܐܣܝܪ̈ܐ ܒܩܘܪܕܝ̈ܐ، ܐܪܒܥܐ ܡܢܝܗܝ ܝܗܘܐ ܒܘܬ ܩܘܪܕܝ̈ܐ. ܐܚܢܢ ܐܡܝܪܐ ܝܘܢ ܗܘܝܘܬܐ ܕܐܪܕܪܘܡ ܩܕܡܝܬܐ ܝܗܘܐ ܡܢ ܫܒܥܐ ܒܢܕ̈ܐ، ܬܠܬܐ ܡܢܝܗܝ ܝܗܘܐ ܐܣܝܪ̈ܐ ܒܩܘܪܕܝ̈ܐ. ܚܕ ܘܬܪܝ ܘܬܠܬܐ. ܐܟܐ ܠܐ، ܐܟܐ ܐܝܬ ܗܘܐ ܠܢ، ܓܘ ܕܐܝܐ ܗܘܝܘܬܐ ܕܐܪܕܪܘܡ ܬܪܝܢܬܐ ܝܗܘܐ ܒܢܕܐ ܬܪܝܢܐ ܘܬܠܝܬܝܐ ܘܚܡܝܫܝܐ ܘܬܡܝܢܝܐ، ܐܢܐ ܕܝܗܘܐ ܐܣܝܪ̈ܐ ܒܩܘܪܕܝ̈ܐ. ܝܥܢܝ ܝܗܘܐ ܐܪܒܥܐ ܒܢܕ̈ܐ. ܕܐܬܚ ܚܙܚ نقطة ܩܕܡܝܐ، ܝܢ ܒܢܕܐ ܩܕܡܝܐ. ܝܥܢܝ ܒܢܕܐ ܩܕܡܝܐ ܕܝܗܘܐ ܐܣܝܪܐ ܒܩܘܪܕܝ̈ܐ ܘܦܝܫ ܗܘܐ ܒܢܕܐ ܬܪܝ ܡܢ ܗܘܝܘܬܐ. ܩܘܘܠ ܠܐܘܚܕܢܘܬܐ ܥܝܪܩܝܬܐ ܒܫܒܩܬܐ ܕܟܠܗ ܐܪ̈ܥܬܐ ܕܢܬܐ ܡܥܪܒܝܐ ܡܢ ܙܗܒ ܠܐܘܚܕܢܘܬܐ ܥܬܡܢܝܬܐ. ܝܥܢܝ ܟܠ ܐܢ مناطق ܕܢܦܠܝ ܗܘܘ ܠܡܥܪܒܐ ܕܙܗܒ ܓܘ ܐܝܪܢ ܫܒܩܝ ܗܘܘ ܠܗ ܩܐ ܐܘܚܕܢܘܬܐ ܥܬܡܢܝܬܐ. ܐܘܚܕܢܘܬܐ ܥܬܡܢܝܬܐ ܫܒܩܐ ܗܘܐ ܠܗ ܡܢܬܐ ܡܙܪܚܝܬܐ ܡܢ ܡܕܝܢܬܐ ܕܙܗܒ ܠܐܘܚܕܢܘܬܐ ܐܝܪܢܝܬܐ. ܝܥܢܝ ܐܝܪܢܝ̈ܐ ܫܒܩܝ ܗܘܘ ܠܗ ܡܥܪܒܐ ܕܙܗܒ ܩܐ ܥܬܡܢܝ̈ܐ، ܥܬܡܢܝ̈ܐ ܫܒܩܝ ܗܘܘ ܠܗ ܡܕܢܚܐ ܕܙܗܒ ܩܐ ܐܝܪܢܝ̈ܐ. ܘܥܡܪܐ ܓܘܠܐ ܕܟܪܢܬ ܘܫܒܩܐ ܐܘܚܕܢܘܬܐ ܟܠܗ ܡܐ ܕܐܝܬ ܠܗ ܡܢ ܩܢܝܬܐ ܓܘ ܡܕܝܢܬܐ ܕܣܠܝܡܢܝܐ ܘܦܢܝܬܐ. ܘܩܘܘܠ ܠܗ ܪܘܫܡܝܬ ܠܥܒܪܐ ܓܘ ܡܪܘܬܐ. ܝܥܢܝ ܐܟܐ ܚܙܐ ܠܢ ܩܕ ܐܘܚܕܢܘܬܐ ܐܝܪܢܝܬܐ ܫܒܩܐ ܠܗ ܡܥܪܒܐ ܕܙܗܒ ܕܐܘܚܕܢܘܬܐ ܥܬܡܢܝܬܐ، ܐܘܚܕܢܘܬܐ ܥܬܡܢܝܬܐ ܫܒܝܩ ܠܗ ܡܢܬܐ ܡܕܢܚܝܬܐ ܡܢ ܦܢܝܬܐ ܕܙܗܒ ܩܐ ܐܝܪܢܝ̈ܐ ܥܡܪܐ ܓܘܠܐ ܕܟܪܢܬ. ܘܗܪ ܗܕܟ ܐܝܪܢܝ̈ܐ ܫܒܝܩ ܗܘܐ ܠܗ ܣܠܝܡܢܝܐ ܘܦܢܝܬܐ ܕܝܗ ܩܐ ܥܬܡܢܝ̈ܐ ܘܠܝܬ ܗܘܐ ܠܗ حق ܕܥܒܪܝ ܗܘܘ ܓܘ ܕܐܢܐ مناطق. ܝܥܢܝ ܐܝܪܢܝ̈ܐ ܠܐ ܥܒܪܝ ܗܘܘ ܓܘ ܕܐܢܐ مناطق ܕܥܬܡܢܝ̈ܐ. ܡܢܕܝ ܬܪܝ، ܡܪܐ ܝܠܗ ܬܪܘܬܢܐ، ܝܥܢܝ ܬܪܘܬܢܐ ܕܓܒܢ̈ܐ ܕܐܬܐ ܡܬܝ ܗܘܘ مختصين معيني ܗܘܘ ܬܪܘܝ ܐܘܚܕܢܘܬܐ، ܫܠܡܬ، ܚܠܬܐ ܥܝܢܐ ܕܓܒܢ̈ܐ ܡܢ ܕܝܠܢ̈ܐ، ܝܥܢܝ ܡܬܝ ܗܘܘ مختصين ومهندسين ܩܡܘ ܩܕ ܪܣܡܝ ܗܘܘ حدود ܒܝܢܬܝܗܝ. ܐܝܟ ܕܝܠܗ ܓܘ ܒܢܕܐ ܬܪܝܢܐ. ܝܥܢܝ ܐܢܐ ܕܝܠܗ ܐܡܝܪܐ ܦܢܝܬܐ ܡܥܪܒܐ ܕܙܗܒ ܩܐ ܥܬܡܢܝ̈ܐ ܘܡܕܢܚܐ ܕܙܗܒ ܩܐ ܐܝܪܢܝ̈ܐ، ܡܘܬܝܐ ܠܗ مهندسين ܩܕ ܡܬܒܬܝ ܗܘܘ خرائط ܠܐܢܐ شروط ܕܗܘܐ ܓܘ ܒܢܕܐ ܬܪܝ. ܗܪ ܗܕܟ ܒܢܕܐ ܕܚܡܫܐ، ܩܘܘܠ ܠܗ ܬܪܘܝ ܐܘܚܕܢܘܬܐ ܥܬܡܢܝܬܐ ܠܫܠܡܬܐ ܕܟܠܝܗܝ ܬܘܬܒ̈ܐ ܩܐ ܝܕܥܬܐ ܒܢܕܐ ܕܗܘܝܘܬܐ ܕܐܪܕܪܘܡ ܩܕܡܝܬܐ. ܝܥܢܝ ܟܠܗ ܐܢܝ مهاجرين ܕܗܘܐ ܩܕܡ ܥܕܢܐ ܐܬܝܐ ܥܒܝܪܐ ܓܘ ܐܪܥܐ ܐܝܪܢܝܬܐ ܝܢ ܥܒܝܪܐ ܓܘ ܐܪܥܐ ܥܬܡܢܝܬܐ، ܓܪܓ ܦܝܫܝ ܗܘܘ ܡܣܘܠܡܐ حسب اتفاقية ܕܥܒܝܕܐ ܝܠܗ ܓܘ ܗܘܝܘܬܐ ܕܐܪܕܪܘܡ ܩܕܡܝܬܐ. ܘܡܢܕܝ ܬܡܢܝܐ، ܒܢܕܐ ܬܡܢܝܐ، ܬܪܘܝ ܐܘܚܕܢܘܬܐ ܡܪܐ ܝܠܗ ܩܘܘܠ ܠܗ ܫܩܠܬܐ ܘܫܪܪܬܐ ܫܒܝܠܐ ܐܠܨܝܐ، ܝܥܢܝ ܓܪܓ ܫܩܠܝ ܗܘܘ ܐܡܪܚ ܠܗ الخطوات الصحيحة، ܝܥܢܝ الوسائل اللازمة ܩܐ ܡܟܠܝܬܐ ܕܐܢܐ عمليات ܓܢܒܬܐ ܘܣܠܒܬܐ، ܝܥܢܝ ܡܕܓܠܬܐ ܐܢܐ. فܝܥܢܝ ܐܡܪܚ عمليات السرق والسلب والنهب، ܐܢܐ ܓܪܓ ܡܟܠܝ ܗܘܘ ܠܗ. ܦܝܫܬܐ ܓܪܝܫܬܐ ܐܡܝܪܢ ܕܪܢܐ ܥܠ ܗܘܝܘܬܐ ܕ1847، ܡܪܐ ܠܐ ܡܘܟܠܐ ܠܗ ܠܩܪܒܐ ܩܛܪܐ ܕܚܘܒܝܐ. ܝܥܢܝ ܐܢܐ ܗܪ ܐܝܬ ܗܘܐ مشاكل، ܗܠ ܥܒܪܬܐ، ܝܥܢܝ ܒܪܝܛܢܝܐ ܘܪܘܣܝܐ ܗܝ ܥܕܢܐ ܥܒܪܐ ܝܠܗ ܡܗܕܘܕܐ ܝܠܗ، ܡܗܕܘܕܐ ܝܠܗ ܘܡܪܐ ܝܠܗ، ܝܥܢܝ بصورة رسمية ܡܪܐ ܝܠܗ ܐܢ ܐܬܐ ܥܬܡܢܝܐ ܩܡܝ ܥܒܕܝ هجوم ܠܐܝܪܢܝܐ، ܐܚܢܝ ܡܗܪܚ ܩܐ ܐܝܪܢܝܐ. ܐܢ ܐܝܪܢܝܐ ܩܡܝ ܥܒܕܝ هجوم ܠܥܬܡܢܝܐ، ܐܚܢܝ ܡܗܪܚ ܕܥܬܡܢܝܐ. فܐܝܐ ܗܘܝܘܬܐ ܕܐܪܕܪܘܡ ܬܪܝܢܬܐ ܫܢܬܐ ܦܘܪܩ ܠܗ ܫܘܠܛܢܐ ܓܘܝܐ ܕܩܘܪܕܝܐ. ܐܦ ܐܝ مهم ܝܠܗ، ܓܪܓ ܝܕܥܚ ܡܘܕܝ ܗܘܝܘܬܐ ܝܠܗ ܦܘܪܩܬܐ ܫܘܠܛܢܐ ܓܘܝܐ ܕܩܘܪܕܝܐ، ܝܗܘܐ ܗܘܝܘܬܐ ܕܐܪܕܪܘܡ ܬܪܝܢܬܐ. ܡܢ ܫܢܬܐ ܕ1849، ܫܗܪܙܘܪ ܦܝܫܐ ܝܠܗ ܡܢ ܚܒܝܫܬܐ ܕܐܘܚܕܢܘܬܐ ܥܬܡܢܝܬܐ ܬܪܝܨܐܝܬ. ܐܝܐ ܫܗܪܙܘܪ ܐܕܝܘܡ ܕܝܠܗ ܐܟܐ ܩܘܪܒܐ ܡܢ ܚܠܒܫܐ، ܝܢ ܐܡܪܚ ܠܗ حلبجة جديدة، ܡܪܐ ܝܠܗ ܝܠܗ ܡܢ ܚܒܝܫܬܐ ܕܐܘܚܕܢܘܬܐ ܥܬܡܢܝܬܐ ܬܪܝܨܐܝܬ. ܝܥܢܝ ܡܢ ܫܢܬܐ ܕ1849 ܦܝܫܐ ܝܠܗ ܚܠܒܫܐ ܝܢ ܫܗܪܙܘܪ ܬܒܥ ܐܘܚܕܢܘܬܐ ܥܬܡܢܝܬܐ. ܘܒܬܪ ܩܪܒܐ ܬܒܝܠܝܐ ܩܕܡܝܐ ܗܠ ܐܕܝܘܡ ܦܝܫܠܗ ܟܘܪܕܣܬܢ ܬܝܡܢܝܬܐ ܚܝܪܬܘܬܐ ܠܐܘܚܕܢܘܬܐ ܥܝܪܩܝܬܐ. ܦܐܟܐ ܗܘܐ ܠܗ ܚܕ موضوع ܐܚܪܢܐ ܕܐܟܝ ܝܠܗ ܦܝܫܬܐ ܟܘܪܕܣܬܢ ܬܝܡܢܝܬܐ تابع عراق، ܝܢ ܕܐܟܝ ܝܠܗ ܦܝܫܬܐ ܡܘܨܠ تابع عراق، ܒܫܢܬܐ ܕ1925. ܘܙܐ ܠܗ ܡܪܐ ܝܠܗ ܐܣܘܪ̈ܐ ܥܬܡܢܝ̈ܐ ܐܝܪܢܝ̈ܐ، ܝܥܢܝ ܗܘܝܐ ܝܠܗ ܚܕܟܡܐ ܡܨܚ ܕܐܡܪܚ ܗܘܝܐ ܝܠܗ علاقات ܨܦܝܝ ܒܐܠܗܐ، ܘܗܡܫܐ ܐܡܝܪܢ ܐܝܓܗ ܕܩܡܝܐ ܘܒܥܘܝ̈ܬܐ ܝܗܘܐ ܒܚܝܪܘܬܐ ܕܒܪܝܛܢܝܐ ܘܪܘܣܝܐ. ܘܗܪ ܗܕܟ ܐܝܐ ܗܘܝܘܬܐ ܕܥܘܪܕܪܘܢ ܬܪܝܢܬܐ ܡܨܝܐ ܝܠܗ ܩܕ ܦܪܩܐ ܠܗ ܫܘܠܛܢܐ ܓܘܝܐ ܕܩܘܪܕܝܐ. ܡܨܝܐ ܝܠܗ ܩܕ ܦܪܩܐ ܠܗ ܫܘܠܛܢܐ ܓܘܝܐ ܕܩܘܪܕܝܐ. ܐܢܐ ܗܘܝܘܬ̈ܐ ܫܩܝܠܐ ܝܢܐ ܕܝ ܩܕ ܚܙܐ ܕܐܟܝ ܗܘܐ ܟܘܪܕܣܬܢ ܡܢ ܓܒܐ ܡܕܒܪܢܝܐ، ܣܝܣܝܐ، ܫܘܬܦܝܐ، ܐܩܢܘܡܝܐ، ܒܙܒܢܐ ܕܐܘܚܕܢܘܬܐ ܥܘܬܡܢܝܬܐ. ܕܐܬ ܚܙܚ ܡܢ ܓܒܐ ܡܕܒܪܢܝܐ. ܐܡܪܐ ܝܠܗ ܐܘܚܕܢܘܬܐ ܥܘܬܡܢܝܬܐ ܩܝܡܐ ܝܠܗ ܒܚܕܟܡܐ ܫܘܚܠܦ̈ܐ ܡܕܒܪܢܝ̈ܐ، ܝܥܢܝ ܐܡܪܚ ܚܕܟܡܐ تغييرات إدارية، خاصة ܒܬܪ ܬܘܪܨܐ ܕܝܠܗ ܩܝܡܐ ܒܝܗܝ ܐܢܝ ܫܠܝܛܐ ܡܚܡܘܕ ܬܪܝܢܐ، ܕܝܠܗ ܟܠܗ ܦܢܝܬܐ ܩܘܪܕܝܐ ܐܣܝܪܐ ܠܗ ܒܫܠܝܛܘܬܐ، ܐܡܪܚ بالسلطة المركزية ܬܪܝܨܐܝܬ. ܦܐ ܐܡܪܐ ܝܠܗ ܩܝܡ ܠܗ ܥܘܬܡܢܝ̈ܐ ܡܕܒܪܢܘܬܝܗܝ ܦܝܫ ܗܘܦܪܟܝܐ ܦܝܫ ܠܗ ܪܫܝܡܐ ܒܐܢܝ ܦܢܝܬܐ. ܝܥܢܝ ܡܘܕܝ ܝܠܗ ܥܒܝܕܐ؟ ܟܠ منطقة ܡܘܬܒ ܠܗ ܚܕ ܗܘܦܪܟܝܐ، ܡܘܬܒ ܠܗ ܚܕ محافظ، ܐܘ ܡܬܓܒܪ ܗܘܐ ܠܗ ܐܝܐ ܦܢܝܬܐ. ܐܢ ܐܬܚ ܚܙܚ، ܐܝܬ ܗܘܐ ܚܕ ܗܘܦܪܟܝܐ ܪܒܐ ܡܗܘܡܢܐ ܗܘܐ ܠܐܘܚܕܢܘܬܐ ܥܘܬܡܢܝܬܐ، ܪܒܐ ܐܝܬ ܗܘܐ ܠܗ ܫܡܐ ܟܣ ܐܘܚܕܢܘܬܐ ܥܘܬܡܢܝܬܐ، ܦܝܫܐ ܝܠܗ ܗܘܦܪܟܝܐ ܥܠ ܥܝܪܩ، ܐܢܝ ܝܗܘܐ ܡܬܚܬ ܦܫܐ. ܝܗܘܐ ܚܕ ܡܢ ܪܒܐ ܗܘܦܪܟܝܐ ܡܗܘܡܢܐ ܠܐܘܚܕܢܘܬܐ ܥܘܬܡܢܝܬܐ، ܘܦܝܫ ܠܗ ܗܘܦܪܟܝܐ ܥܠ ܒܓܕܕ ܡܢ ܫܢܬܐ ܕܟܡܐ؟ 1869 ܗܠ 1874. ܕܐܬ ܚܙܚ ܡܘܕܝ ܐܢܢܩܝܐ ܕܦܘܠܚܢܐ ܕܐܘܐ ܡܬܚܬ ܦܫܐ ܓܘ ܥܝܪܩ. ܡܢܕܝ ܩܕܡܝܐ ܐܡܪܐ ܝܠܗ، ܝܥܢܝ ܒܐܝܡܢ ܡܢܗ ܡܘܦܠܚ ܠܗ ܟܠܗ ܚܝܠܗ ܩܐ ܫܪܪܬܐ ܕسياسة ܩܛܪܘܢܝܬܐ. ܝܥܢܝ ܡܘܕܝ ܩܝܡܐ ܝܠܗ ܡܦܠܘܚܐ؟ ܐܡܪܚ ܐܝܐ السياسة المركزية. ܩܝܡܐ ܝܠܗ ܐܣܝܪ ܠܗ ܟܠܝܗܝ ܗܘܦܪܟܝܐ ܥܘܬܡܢܝ̈ܐ، ܐܦ ܐܘܚܕܢ̈ܐ ܩܘܪܕܝ̈ܐ ܕܐܟܐ ܚܘܬ ܫܘܠܛܢܬܝܗܝ ܓܘ ܐܣܛܢܒܘܠ ܐܪܫܟܝܬܐ. ܝܥܢܝ ܟܠܗ ܗܘܦܪܟܝܐ، ܟܠܗ ܐܩܠܝܡܐ ܐܣܝܪ ܠܗ بعاصمة ܐܣܛܢܒܘܠ. ܗܪ ܗܕܟ ܐܡܪܐ ܝܠܗ ܩܝܡܐ ܝܠܗ ܡܘܦܠܚܐ ܝܠܗ ܚܕܟܡܐ ܦܣܘܥܝܬ̈ܐ. ܡܢ ܕܐܢܝ ܦܣܘܥܝܬ̈ܐ ܐܡܪܐ ܝܠܗ ܩܝܡܐ ܝܠܗ ܐܢܐ إقطاعية، ܝܥܢܝ ܐܡܪܚ ܐܢܐ إقطاعيين، ܪ̈ܫܢܐ ܕܫܪ̈ܘܬܐ ܣܝܩ ܠܗ ܡܟܢܐ ܘܙܘܒܢ ܠܗ ܐܪܥܬ ܐܘܚܕܢܘܬܐ ܩܬܝܗܝ. ܝܥܢܝ ܡܘܕܝ ܥܒܝܕܐ؟ ܩܝܡܐ ܝܠܗ ܐܪܥܬ ܐܘܚܕܢܘܬܐ ܡܙܘܒܢ ܠܗ ܩܐ ܕܐܢܐ إقطاعية ܘܪ̈ܫܢܐ ܕܫܪ̈ܘܬܐ، ܘܩܝܡܐ ܝܠܗ ܥܒܝܕܐ ܝܠܗ ܬܘܪܨܐ ܓܘ مجال ܐܡܪܚ ܥܠ ܪܝ، ܦܬܝܚܐ ܝܠܗ ܒܢܝܢܐ ܡܢ ܐܘܪ̈ܚܬܐ، ܦܬܝܚܐ ܝܠܗ ܡܕܪ̈ܫܝܬܐ، ܐܢܐ ܝܗܘܐ ܚܕܟܡܐ ܬܘܪܨܐ ܫܘܬܦܝܐ. ܗܪ ܗܕܟ ܥܒܝܕܐ ܝܠܗ ܚܕܟܡܐ ܛܘܟܣ̈ܐ ܦܘܪܢܣܝ̈ܐ، ܝܥܢܝ إدارية ܐܚܪ̈ܝܐ، ܡܘܕܝ ܚܒܝܫ ܠܗ؟ ܦܝܫ ܠܗ ܦܢܝܬܐ ܦܝܫܐ ܡܫܘܡܗܬܐ ܕܝ ܟܘܪܕܣܬܢ ܬܝܡܢܝܬܐ. ܝܥܢܝ ܐܕܝܘܡ ܡܨܚ ܕܐܡܪܚ ܓܘ كردستان العراق ܥܒܝܕܐ ܝܠܗ ܚܕܟܡܐ ܛܘܟܣ̈ܐ ܡܕܒܪܢܝ̈ܐ. ܬܘܪܨ ܠܗ ܡܢܗ ܐܘܚܕܢܐ ܕܡܘܨܠ. ܡܘܕܝ ܥܒܝܕܐ ܝܠܗ؟ ولاية موصل، ܘܟܡܐ ܝܠܗ ܦܘܠܝܐ ܠܗ؟ ܟܡܐ ܐܘܚܕܢ̈ܐ ܝܠܗ ܦܝܫܐ ܦܘܠܝܬܐ ولاية موصل؟ ܬܠܬܐ ܐܘܚܕܢ̈ܐ، ܝܥܢܝ ܬܠܬܐ ܗܘܦܪܟܝܐ، ܬܠܬܐ محافظات. ܡܢܕܝ ܩܕܡܝܐ ܝܗܘܐ ܗܘܦܪܟܝܐ ܩܢܛܪܘܢܝܐ. ܚܙܚ ܡܘܕܝ ܐܢܝ ܗܘܦܪܟܝܐ ܬܪܨ ܗܘܐ ܡܢܝܗܝ ܐܘܚܕܢܐ ܕܡܘܨܠ. ܝܗܘܐ ܗܘܦܪܟܝܐ ܩܕܡܝܐ ܗܘܦܪܟܝܐ ܩܢܛܪܘܢܝܐ، ܝܥܢܝ ܐܡܪܚ المحافظة المركزية. ܐܢܝ ܝܗܘܐ ܕܗܘܟ ܘܙܟܘ ܘܥܡܕܝܐ ܘܣܢܓܪ ܘܥܩܪܐ. ܐܢܐ ܟܠܗ ܝܗܘܐ تابع ܗܘܦܪܟܝܐ ܩܢܛܪܘܢܝܐ. ܐܝܬ ܗܘܐ ܠܢ ܬܪܝ، ܝܗܘܐ ܗܘܦܪܟܝܐ ܕܟܪܟܘܟ ܘܪܘܣܬܩܝ، ܝܥܢܝ ܐܡܪܚ محافظة كركوك وأقضيتها. ܐܢܝ ܝܗܘܐ ܐܪܒܝܠ، ܪܢܝܐ، ܪܘܢܕܘܙ، ܟܘܝܣܢܓܩ، ܟܦܪܝ. ܘܐܝܬ ܗܘܐ ܠܢ ܬܠܬܐ ܝܗܘܐ ܗܘܦܪܟܝܐ ܕܣܠܝܡܢܝܐ ܘܪܘܣܬܩܝ، ܚܒܝܫ ܠܗ ܒܙܝܢ، ܚܠܒܓܐ، ܫܗܪܙܘܪ، ܡܪܓܐ. ܦܐ ܐܢܐ ܝܗܘܐ ܐܢܝ ܗܘܦܪܟܝܐ ܕܝܗܘܐ ܡܩܘܠܝܐ ܠܗ ܒܝܗܝ ܐܘܐ ܡܬܚܬ ܦܫܐ ܠܐܘܚܕܢܐ ܕܡܘܨܠ. ܐܡܪܐ ܝܠܗ ܡܢ ܟܒܝܫ ܠܗ ܓܝܣܐ ܒܪܝܛܢܝܐ ܠܟܘܪܕܣܬܢ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ، ܦܝܫ ܠܗ ܗܘܦܪܟܝܐ ܕܡܘܨܠ ܚܘܬ ܫܘܠܛܢܬܐ ܕܒܪܝܛܢܝܐ، ܛܘܟܣܐ ܡܕܒܪܢܝܐ. ܝܥܢܝ ܐܝܟ ܕܝܠܗ ܒܪܝܛܢܝܐ ܟܒܝܫܐ ܝܠܗ ܠܐܘܚܕܢܐ ܕܡܘܨܠ، ܝܥܢܝ ܗܘܦܪܟܝܐ ܕܡܘܨܠ، ܦܐ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ ܦܝܫܐ ܝܠܗ ܐܢܐ تابع ܕܝܗܝ، ܝܥܢܝ ܡܨܚ ܕܐܡܪܚ ܦܚܠܬܐ ܐܘܚܕܢܐ ܕܡܘܨܠ ܝܗܘܐ ܦܝܫܐ تابع ܒܪܝܛܢܝܐ. ܐܡܪܐ ܝܠܗ ܐܗܐ ܐܣܟܡ ܚܘܢ ܦܝܫ ܠܗ ܡܘܬܒܐ ܡܘܨܠ ܓܘ ܐܛܪ، ܝܥܢܝ ܐܡܪܐ ܝܠܗ عراق، ܡܘܨܠ ܦܝܫܐ ܝܠܗ في إطار العراق ܫܢܬܐ 1922، ܘܟܢ ܡܫܘܚܠܦ ܠܗ ܐܘܚܕܢ̈ܐ ܠܗܘܦܪܟܝܐ. ܐܢܐ ولاية موصل ܦܝܫܐ ܝܠܗ ܗܘܦܪܟܝܐ. ܚܙܚ ܕܐܟܝ ܗܘܐ ܟܘܪܕܣܬܢ ܡܢ ܓܒܐ ܣܝܣܝܐ. ܓܒܐ ܣܒܪܐ ܣܝܣܝܐ ܐܡܪܐ ܝܠܗ ܣܗܡܐ ܪܒܐ ܕܐܩܠܝܡ̈ܐ ܡܕܢܚܝ̈ܐ ܝܗܘܐ ܕܐܡܦܪܛܘܪܘܬܐ ܝܗܘܐ ܚܘܬ ܫܘܠܛܢܬܐ ܕܥܘܬܡܢܝ̈ܐ ܙܘܟܡܝ̈ܐ. ܝܥܢܝ أكثرية ܕܐܢܐ أقاليم الشرقية ܐܡܪܐ ܝܠܗ شكليا ܝܗܘܐ ܥܘܬܡܢܝ̈ܐ ܡܫܠܛܘܢܐ ܐܠܗ. ܐܠܐ ܝܗܘܐ ܝܗܒܠܗ ܩܐ ܚܕܟܡܐ ܡܨܚ ܐܡܪܚ ܐܓܘ̈ܬܐ ܝܢ ܚܕܟܡܐ ܫܠܝܛܢ̈ܐ، ܐܢܝ ܡܬܓܒܪܝ ܗܘܘ ܠܗ ܐܢܐ، ܘܐܢܐ ܝܗܒܝ ܗܘܘ ܚܕܟܡܐ ܡܚܕܫܢ̈ܐ ܡܚ هدايا ܩܐ ܫܠܝܛܘܬܐ ܥܘܬܡܢܝܬܐ. ܫܘܪܝܐ ܕܕܪܐ ܕ19، ܐܝܬ ܗܘܐ ܚܕܟܡܐ ܡܪ̈ܥܝܬܐ ܩܘܪ̈ܕܝܐ ܡܪ ܫܘܦܐ ܓܘ ܟܘܪܕܣܬܢ. ܐܢ ܐܬܚ ܚܙܚ ܡܘܕܝ ܗܘܐ ܐܢܝ، ܝܥܢܝ بداية ܕܪܐ ܕ19 ܐܝܬ ܗܘܐ ܚܕܟܡܐ ܡܪ̈ܥܝܬܐ ܩܘܪ̈ܕܝܐ ܐܝܬ ܗܘܐ ܠܗ ܫܘܦܐ ܓܘ ܟܘܪܕܣܬܢ. ܐܡܪ ܠܗ ܓܘ ܬܝܡܢܐ ܓܘ ܐܩܠܝܡܐ ܕܣܠܝܡܢܝܐ ܘܗܘܦܪܟܝܐ ܐܝܐ ܠܐ ܝܠܗ ܫܗܪܙܘܪ، ܣܒܒ ܫܗܪܙܘܪ ܠܐ ܝܠܗ ܡܦܚܠܬܐ ܙܗܘ، ܝܠܗ ܫܗܪܙܘܪ، ܣܒܒ ܙܗܘ ܝܠܗ ܓܘ ܐܝܪܢ. ܝܥܢܝ ܓܘ ܬܝܡܢܐ ܘܓܘ ܐܩܠܝܡܐ ܕܣܠܝܡܢܝܐ ܘܗܘܦܪܟܝܐ ܕܫܗܪܙܘܪ ܐܝܬ ܗܘܐ ܐܡܝܪܘܬܐ ܕܒܒܢ. ܐܡܝܪܘܬܐ ܕܒܒܢ ܝܗܘܐ ܓܘ ܓܪܒܝܐ، ܓܘ ܬܝܡܢܐ ܕܐܩܠܝܡܐ ܕܣܠܝܡܢܝܐ ܘܗܘܦܪܟܝܐ ܕܫܗܪܙܘܪ. ܓܘ ܓܪܒܝܐ ܕܐܡܝܪܘܬܐ ܕܣܘܪܢ ܐܝܬ ܗܘܐ ܐܡܝܪܘܬܐ ܕܒܕܝܢܢ، ܘܐܪܫܟܝܬܐ ܕܝܗ ܐܢܝ ܗܘܐ، ܐܪܫܟܝܬܐ ܕܝܗ ܝܗܘܐ ܥܡܕܝܐ ܝܢ ܥܡܝܕܝ. ܝܥܢܝ ܐܝܬ ܗܘܐ ܐܟܐ ܓܘ ܡܥܪܒܐ ܐܟܐ ܐܡܝܪܢ ܓܘ ܡܥܪܒܐ ܕܐܡܝܪܘܬܐ ܕܣܘܪܢ ܐܝܬ ܗܘܐ ܐܡܝܪܘܬܐ ܕܒܕܝܢܢ ܐܘ ܥܡܝܕܝ، ܘܓܘ ܓܪܒܝܐ ܕܐܡܝܪܘܬܐ ܕܣܘܪܢ ܚܒܫܐ ܗܘܐ ܦܢܝ̈ܬܐ ܪ̈ܘܝܚܐ، ܘܓܘ ܓܪܒܝܐ ܕܐܡܝܪܘܬܐ ܕܣܘܪܢ ܓܘ ܦܢܝ̈ܬܐ ܛܘܪ̈ܝܐ ܐܝܬ ܗܘܐ ܐܡܝܪܘܬܐ ܕܗܟܪܝ، ܓܘ ܡܥܪܒܐ ܕܗܟܪܝ ܘܒܕܝܢܢ ܐܝܬ ܗܘܐ ܐܡܝܪܘܬܐ ܕܒܘܬܢ، ܐܪܫܟܝܬܐ ܕܝܗ ܓܙܝܪܐ ܘܫܘܡܗ ܠܗ ܡܢ ܥܬܝܩܘܬܐ. ܬܢܚ ܠܢ ܩܕ ܐܡܝܪܢ ܓܘ ܬܝܡܢܐ ܓܘ ܐܩܠܝܡܐ ܕܣܠܝܡܢܝܐ ܘܗܘܦܪܟܝܐ ܕܫܗܪܙܘܪ ܐܝܬ ܗܘܐ ܐܡܝܪܘܬܐ ܕܒܒܢ. ܘܓܪܒܝܐ ܕܐܡܝܪܘܬܐ ܕܣܘܪܢ ܕܐܟܝ ܗܘܐ، ܝܗܘܐ مناطق واسعة، ܘܓܘ ܡܥܪܒܐ ܕܐܡܝܪܘܬܐ ܕܣܘܪܢ ܐܝܬ ܗܘܐ ܐܡܝܪܘܬܐ ܕܒܕܝܢܢ ܘܐܪܫܟܝܬܐ ܕܝܗ ܥܡܝܕܝ، ܘܓܘ ܓܪܒܝܐ ܕܐܡܝܪܘܬܐ ܕܣܘܪܢ، ܓܘ ܕܐܢܐ ܐܡܝܪܢ ܦܢܝ̈ܬܐ ܪ̈ܘܝܚܐ ܘܛܘܪ̈ܝܐ ܐܝܬ ܗܘܐ ܐܡܝܪܘܬܐ ܕܗܟܪܝ، ܓܘ ܡܥܪܒܐ ܕܗܟܪܝ ܘܒܕܝܢܢ ܐܝܬ ܗܘܐ ܐܡܝܪܘܬܐ ܕܒܘܬܢ، ܝܢ ܐܡܪܚ ܓܙܝܪܐ، عاصمة ܕܝܗ ܝܗܘܐ ܓܙܝܪܐ، ܘܫܘܡܗ ܠܗ ܒܐ، ܝܢ ܐܡܪܚ ܐܡܝܪܘܬܐ ܕܥܙܝܙܢ، ܐܝܐ ܐܡܝܪܘܬܐ ܕܒܘܬܢ، ܚܪܬܐ ܡܨܘܬܚ ܒܣ ܕܝܗ. ܐܡܪ ܠܗ ܫܘܡܗ ܠܗ ܡܢ ܥܬܝܩܘܬܐ. ܚܪܬܐ ܐܢ ܐܬܚ ܚܙܚ ܟܘܪܕܣܬܢ ܡܢ ܓܒܐ ܫܘܬܦܝܐ. ܐܡܪܐ ܟܕ ܫܒܘܩ ܡܢ ܛܘܟܣܐ ܕܝܠܗ ܬܘܪܨܐ، ܐܡܪܐ ܠܐ ܝܠܗ ܚܘܝܕܐ ܡܕܒܪܢܝܐ، ܗܘܐ ܠܗ اتحاد ܐܡܪܚ الإداري ܒܘܫ ܓܘܪܐ ܡܢ ܦܢܝܬܐ ܐܡܪܝ ܠܗ ܐܝܠܐ، ܝܗܘܐ ܦܪܝܣܐ ܒܫܡܐ ܕܗܘܦܪܟܝܐ ܘܚܒܫ ܡܢܝܢܐ ܡܢ ܦܢܝ̈ܬܐ. ܝܥܢܝ ܐܝ ܦܢܝܬܐ ܡܘܕܝ ܐܡܪܐ ܚܒܫ ܝܗܘܐ ܦܪܝܣܐ ܒܫܡܐ ܕܗܘܦܪܟܝܐ، ܝܥܢܝ ܗܘܦܪܟܝܐ محافظة ܝܗܘܐ ܡܘ ܚܒܫܐ ܗܘܐ ܚܕ ܡܢܝܢܐ ܡܢ مناطق. ܐܝܬܠܢ ܟܘܪܕܣܬܢ ܡܢ ܓܒܐ ܩܢܘܡܝܐ. ܟܘܪܕܣܬܢ ܡܢ ܓܒܐ ܩܢܘܡܝܐ ܐܝܬܠܢ ܐܟܐ ܐܢܐ ܢܩܝܠܐ. ܡܨܚ ܐܡܪܚ ܡܘܕܝ ܗܘܐ ܐܢܝ ܐܬܫ̈ܐ ܕܐܪܥܬܐ ܕܫܪܘܦܬܐ ܕܓܘ. ܐܝ ܫܪܘܦܬܐ ܕܓܘ ܩܘܪܕܝܬܐ ܕܐܟܝ ܗܘܐ ܐܬܫ̈ܐ ܕܐܪܥܬܝ̈ܐ ܓܘ ܦܢܝܬܐ ܕܫܗܪܙܘܪ. ܐܝܬܢ ܡܪܐ ܠܝܬ ܗܘܐ ܠܗ ܐܪܥܬܐ ܕܪܬܢܝܐ ܐܝܟܐ؟ ܓܘ ܪܘܣܬܩܐ ܕܣܠܝܡܢܝܐ. ܐܝܬ ܗܘܐ ܠܗ ܫܘܦܢ̈ܐ ܬܪܒܝܬܐ ܕܚܝܘܬܐ ܓܘ ܡܕܢܚܐ ܕܟܘܪܕܣܬܢ، ܝܥܢܝ ܐܡܪܚ ܓܘ ܣܢܕܓ ܝܢ ܣܢܐ ܓܘ ܡܕܢܚܐ ܕܟܘܪܕܣܬܢ ܓܘ ܐܝܪܢ، ܘܐܝܬ ܗܘܐ ܠܗ قطعة ܡܢ ܐܪܥܬܐ، ܝܥܢܝ ܐܪܥܬܐ ܙܪܥܬܢܝܐ ܓܘ ܕܫܬܐ ܕܫܗܪܙܘܪ. ܦܐܝܬ ܗܘܐ ܐܢܐ ܫܪ̈ܘܬܐ ܚܝܝ ܗܘܘ ܒܙܪܥܬܐ ܐܝܟ ܕܐܝܐ ܫܪܘܦܬܐ ܕܓܘ. ܘܗܪ ܗܕܟ ܐܢ ܐܬܚ ܚܙܚ ܐܝܬ ܗܘܐ ܠܢ ܐܟܐ ܓܒܐ ܕܐܢܐ، ܝܥܢܝ ܦܠܚܝ ܙܪܥܬܐ، ܡܪܐ ܙܪܥܬܐ ܐܝܬ ܗܘܐ ܠܗ ܬܪܒܝܬܐ ܕܥܘܢ̈ܐ. ܬܪܒܝܬܐ ܕܥܘܢ̈ܐ، ܝܥܢܝ ܐܡܪܚ تربية الأغنام، ܡܪܐ ܝܗܘܐ ܡܚ ܥܡܘܕܐ ܦܩܪܬܢܝܐ ܕܩܢܘܡܝܐ ܕܝܗ، ܝܥܢܝ اقتصاد ܕܝܗ ܟܠܗ ܝܗܘܐ ܐܣܝܪܐ ܒܕܐܢܐ ܬܪܒܝܬܐ ܕܥܘܢ̈ܐ. ܣܒܒ ܬܡܘ، ܣܒܒ ܡܪܐ ܝܠܗ ܟܘܪܕܣܬܢ ܝܠܗ ܚܕܐ ܕܘܟܬܐ ܐܝܬ ܠܗ ܪܒܐ ܡܪ̈ܥܐ ܟܝܢܝ̈ܐ ܡܢ ܛܘܪ̈ܢܐ، ܡܪ̈ܓܘܠܐ، ܗܪ ܗܕܟ ܝܠܗ ܒܘܙܓܐ ܕܝܗ ܝܠܗ ܚܫܝܚܐ ܩܕ ܡܪܒܝ ܓܘܗ ܐܢܐ. ܦܐ ܟܘܪܕܣܬܢ ܡܪܐ ܝܠܗ ܐܦ ܥܘܬܪܐ ܟܝܢܝܐ ܐܝܬ ܠܗ ܪܒܐ ܡܒܘܥ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܐܪܥܬܐ ܕܝܗ، ܘܐܝܬ ܠܗ معادن. ܐܦ ܚܦܪܐ ܡܪܐ ܝܠܗ ܟܘܪܕܣܬܢ ܝܠܗ ܩܘܪܒܐ ܡܢ ܫܛܚܐ ܕܐܪܥܐ، ܠܐ ܝܠܗ ܣܢܝܩܐ ܩܕ ܚܦܪܝܬ ܒܐܠܦ̈ܐ ܕܡܬܪ̈ܐ ܓܘ ܐܪܥܐ ܩܕ ܡܦܠܛܝܬ ܠܗ، ܝܥܢܝ ܒܚܕ ܛܝܡܐ ܒܨܘܪܐ ܡܨܝܬ ܡܦܠܛܝܬ ܠܗ. ܐܦ ܐܢܐ ܚܦܪ̈ܐ ܡܪܐ ܦܝܫܝ ܗܘܘ ܡܘܦܠܚܐ ܒܝܕ ܚܕܟܡܐ ܬܓܪ̈ܐ ܙܥܘܪ̈ܐ ܓܘ ܦܢܝܬܐ، ܘܫܠܝܛܘܬܐ ܥܘܬܡܢܝܬܐ ܡܪܐ ܠܐ ܥܒܝܕ ܗܘܐ ܠܗ اهتمام ܒܕܐܢܐ موارد طبيعية. ܓܘ ܦܢܝܬܐ ܕܚܢܩܝܢ ܘܡܢܕܠܝ، ܒܐܡܪܐ ܝܠܗ ܐܝܓܗ ܕܦܝܫ ܗܘܐ ܡܦܘܠܛܐ ܢܘܛܐ ܡܢ ܐܪܥܐ، ܡܦܠܛܝ ܗܘܘ ܢܘܛܐ ܡܢ ܐܪܥܐ ܕܨܠܐ ܗܘܐ ܓܘ ܢܗܪܐ، ܝܢ ܐܘܐ ܢܘܛܐ ܕܚܢܩܝܢ ܡܘ ܩܪܐ ܗܘܐ ܠܗ؟ ܐܡܪܝ ܗܘܘ ܠܗ ܢܦܛ ܕܫܝ ܝܢ ܢܘܛܐ ܕܫܝ. ܘܐܢܐ ܐܪ̈ܥܬܐ ܕܢܘܛܐ ܦܝܫܝ ܗܘܘ ܡܐܘܓܪܐ ܒܡܪ̈ܘܬܐ، ܡܙܒܢܝ ܗܘܘ ܢܘܛܐ ܩܐ ܐܢܫ̈ܐ. ܗܪ ܗܕܟ ܐܝܬ ܗܘܐ ܠܢ ܨܢܥܬܐ ܕܥܡܪܐ ܘܘܪܩܐ ܓܘ ܡܕܝܢܬܐ ܕܝܪܒܟܪ. ܐܝܟܐ ܗܘܐ ܨܢܥܬܐ ܕܥܡܪܐ ܘܘܪܩܐ؟ ܝܗܘܐ ܓܘ ܡܕܝܢܬܐ ܕܝܪܒܟܪ ܠܬܘܪܟܝܐ، ܝܢ ܐܡܪܚ ܠܐܡܕ. ܟܡܐ ܡܦܪܝܐ ܗܘܐ؟ ܡܦܪܝܐ ܗܘܐ 600 ܐܠܦ̈ܐ ܪܘܒܠ. ܘܐܢܐ ܥܡܪܐ ܘܘܪܩܐ ܐܝܟܐ ܦܝܫܝ ܡܫܘܕܪܐ؟ ܦܝܫܝ ܡܫܘܕܪܐ ܠܡܘܨܠ ܘܒܓܕܕ ܘܦܢܝ̈ܬܐ ܐܚܪ̈ܢܐ ܡܢ ܟܘܪܕܣܬܢ ܘܐܘܚܕܢܘܬܐ ܥܘܬܡܢܝܬܐ. ܗܪ ܗܕܟ ܟܘܪܕܣܬܢ ܒܐܡܪܐ ܝܠܗ ܐܝܬ ܗܘܐ ܠܗ ܦܚܡܘܬܐ ܓܘܪܬܐ ܡܢ ܙܝܬ ܙܝܬܘܢ، ܦܝܫܐ ܡܦܘܠܛܐ ܠܒܪܝܐ. ܘܓܘ ܡܕܝܢܬܐ ܕܚܠܒ ܘܕܝܡܫܩ ܘܡܕܝܢܬ̈ܐ ܐܚܪ̈ܢܐ ܒܐܡܪܐ ܪܒܐ ܡܢ ܬܓܪ̈ܐ ܡܘܕܝ، ܒܐܡܪܐ ܪܒܐ ܡܢ ܬܓܪ̈ܐ ܣܒܪܝ ܗܘܘ ܠܟܘܪܕܣܬܢ ܡܛܘ ܙܒܢܬܐ. ܒܐܡܪܐ ܝܠܗ ܩܡܝ ܗܘܘ ܙܒܢܝ ܗܘܘ ܩܢܝܢ̈ܐ، ܙܒܢܝ ܗܘܘ ܩܘܪܒܐ ܕ40 ܐܠܦ̈ܐ ܩܢܝܢ̈ܐ ܒܟܠ ܓܗܐ ܕܐܬܝ ܗܘܘ ܠܟܘܪܕܣܬܢ. ܘܥܡܐ ܦܩܕܚ ܒܝܕ ܡܕܝܢܬ̈ܐ ܩܘܪܒܐ ܘܪܚܝܩܐ. ܝܥܢܝ ܐܢܐ ܩܢܝܢ̈ܐ ܕܙܒܢܝ ܗܘܘ ܠܗ ܐܢܐ ܡܦܚܠܬܐ ܬܓܪ̈ܐ، ܠܒܠܝ ܗܘܘ ܠܗ ܠܐܣܛܢܒܘܠ ܘܡܨܪܝܢ ܘܡܙܒܢܝ ܗܘܘ ܠܗ. ܐܠܐ ܒܐܡܪܐ ܝܠܗ ܒܝܕ ܡܢ ܓܒܐ ܕܡܕܥܝܬܐ، ܐܟܐ ܐܝܬ ܗܘܐ ܡܕܥܝܬܐ ܦܝܫܝ ܗܘܘ ܡܘܬܒܐ ܥܠ ܕܐܢܐ. ܐܝܬ ܗܘܐ ܚܕܐ ܡܕܥܬܐ ܪܒܐ ܡܣܩܕܢܬܐ ܘܪܒܐ ܩܫܝܬܐ ܘܐܡܪܝ ܗܘܘ ܠܗ ܡܕܥܬܐ ܕܥܩܪ̈ܐ، ضريبة ܕخانة ܐܡܪܝ ܠܗ ܒܥܪܒܝ. ܡܘܕܝ ܝܠܗ؟ ܝܠܗ ܡܢ ܡܕܥܝܬܐ ܒܘܫ ܩܫܝܐ ܡܘܬܒܝ ܠܗ ܥܘܬܡܢܝ̈ܐ ܥܠ ܫܟܝܢ̈ܐ ܟܘܪܕܣܬܢ، ܘܟܕ ܡܫܕܪܝ ܗܘܘ ܓܒܪ̈ܐ ܡܪ̈ܘܬܐ ܕܫܠܝܛܘܬܐ ܠܟܦܫܬܐ ܕܡܕܥܝܬܐ ܕܥܩܪ̈ܐ. ܘܐܢܝ ܩܝܡܝ ܗܘܘ ܒܡܙܝܕܬܐ ܕܡܕܥܝܬܐ ܘܫܩܠܬܐ ܕܣܗܡܐ ܡܢܝܗܝ. ܝܥܢܝ ܐܢܐ ܡܘܕܝ ܗܘܐ؟ دولة العثمانية ܟܕ ܡܫܕܪܝ ܗܘܘ ܚܕܟܡܐ ܐܢܫ̈ܐ ܫܩܠܝ ܗܘܘ ܡ ܐܢܐ ܩܐ ܛܘܦܣܐ ܐܢ ܐܡܪܚ، ܐܢ 100 ܐܠܦ̈ܐ ܗܘܐ ضريبة، ܐܢܝ ܫܩܠܝ ܗܘܘ 150 ܐܠܦ̈ܐ، 50 ܐܠܦ̈ܐ ܫܩܠܝ ܗܘܘ ܠܗ ܠܓܢܗ. ܦܐ ܐܢܐ ܡܬܝ ܗܘܘ ܝܘܩܪܐ ܪܒܐ ܥܠ ܐܢܫ̈ܐ ܕܟܘܪܕܣܬܢ، ܘܐܢܫ̈ܐ ܣܩܕܝ ܗܘܘ ܡܢ ܕܐܢܐ ܕܩܝܡܝ ܗܘܘ ܒܫܩܠܬܐ ضرائب. ܘܗܪ ܗܕܟ ܩܡܝ دولة ܡܬܒܐ ܗܘܐ ضغوطات ܠܐܢܐ ܐܢܫ̈ܐ. ܦܐ ܐܢܐ ܟܠܗ ܡܥܒܕ ܗܘܐ ܠܗ ܩܕ ܐܢܫ̈ܐ ܕܟܘܪܕܣܬܢ ܣܩܕܝ ܗܘܘ ܡܢ ܕܐܝܐ آلية ܫܩܠܬܐ ܕܐܝܐ ܡܕܥܬܐ ܕܥܩܪ̈ܐ. ܘܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܒܚܝܠܐ ܕܡܪܝܐ ܕܪܫܐ ܕܐܬܐ ܒܬ ܡܨܘܬܚ ܓܘܗ ܕܝܗ، ܓܘ ܦܣܘܩܐ ܬܠܝܬܝܐ ܒܫ ܡܥܪܒܐ ܝܘܪܘܦܢܝܐ، ܪ̈ܘܚܝܬܐ ܒܡܕܢܚܐ ܡܨܥܝܐ ܓܘ ܕܪܐ 16 ܗܠ ܫܘܠܡܐ ܕܕܪܐ 19.